ມັນກໍຈົບ ຈົບງ່າຍໆ. ເອົາຫຼັກການ ເອົາກົດໝາຍ ເຫັນໄໝ? ເທົາກໍໄມ່ມີແຫຼະ ຈີນເທົາກໍໄມ່ມີ ໄທເທົາກໍໄມ່ມີ. ດຽວນີ້ເປັນຫຍັງມັນຈະມີແບບນັ້ນ? ກໍວ່າໄປຫຼົງກົນ ພວກນັກການເມືອງຫຼົງກົນ ໄດ້ມາເປັນລັດຖະບານກໍເປັນຫຼົງກົນ ຊ່ອຍເຂົາ ເປັນປໍລະປັກ ປໍລະປັກກັບຮອດປະຊາທິປະໄຕ ປໍລະປັກກັບພວກນັກຕໍ່ສູ້ ຈັບນັກຕໍ່ສູ້ໃຫ້ເຂົາອີກພຸ້ນໃດ໋. ປາບປາມນັກຕໍ່ສູ້ ຢ່ານະ ຢ່າຊັກຊຶກເຂົ້າບ້ານນະ ພຸ້ນໃດ໋. ໂອ້ຍ ຄັນເວົ້າມາກູຢາກຮາກອອກຢາກເບື່ອພຸ້ນແຫຼະ. ແຕ່ວ່າກຳຂອງມັນ ເວນຂອງມັນ ກຳໃຄກຳມັນ ວັນໄຫນມັນຈະເກີດອະໄລຂຶ້ນ ຈາກການກະທຳ ຈາກກຳທີ່ກໍ່ນັ້ນແຫຼະ ມັນຈະເກີດ. ຄົນທຳດີກໍໄດ້ດີ ຄົນທຳຊົ່ວກໍໄດ້ຊົ່ວນະ ຮັບໄປຕາມໆນັ້ນແຫຼະ ມັນຈະຮັບໄປເປັນແບບນັ້ນເດີ ພີ່ນ້ອງເດີ. ລຸງສຸນທະລາຢືນຢູ່ໃນຄວາມຖືກຕ້ອງ. ເຈົ້າກິນເຂົ້ານະ ມື້ໜຶ່ງເຈົ້າກິນຫຼາຍປານໃດ? ມີເງິນຫຼາຍປານໃດ ກິນຫຼາຍປານໃດ? ລຸງປີ້ງປາກິນ ກິນໄດ້ແຕ່ສອງຕອນ ຈ້ຳແຈ່ວແປະໆ ຜັກສອງສາມເສັ້ນ ແລ້ວລະຄາບນັ້ນ. ຖ້າຢູ່ປະເທດໄທກໍສະບາຍ ຄັນລຸງສຸນທະລາຢູ່ປະເທດໄທສະບາຍ ແຕ່ລຸງສຸນທະລາບໍ່ມີສັນຊາດໄທ ສະບາຍຢູ່ເມືອງໄທນະ ແມ່ນບໍ່ ເສເພ? ປີ້ງກົບ ປີ້ງຂຽດ ສົ້ມຜັກສ້ຽນ ແມ່ນບໍ່? ສຳບາຍ ບໍ່ໄດ້ກິນຫຍັງຫຼາຍ ບໍ່ຈຳເປັນຕ້ອງໄປໂລບ ບໍ່ຈຳເປັນຕ້ອງໄປຫຼາຍ ບໍ່ຈຳເປັນຕ້ອງໄປເອົາຂອງຄົນອື່ນ. ເຈົ້າ ບຸນອອກພັນສາກໍມ່ວນແຫຼະເນາະ ມ່ວນເພື່ອນແດ່ເດີ ໄຫຼເຮືອໄຟມ່ວນທ່າແດ່ ມ່ວນຊ່ອຍແດ່. ດັ່ງນັ້ນແຫຼະພີ່ນ້ອງ ເມື່ອໃດບ້ານເມືອງຢູ່ດີເຢັນເປັນສຸກ ເມື່ອໃດບ້ານເມືອງໜ້າທ່ຽວໜ້າໄປ ເມື່ອໃດບ້ານເມືອງໜ້າຢູ່ ມັນກໍໜ້າໄປຢູ່. ຄູ່ມື້ນີ້ບັນຫາມີເຍອະ ຄວາມໄມ່ໝັ້ນຄົງ ຄວາມໄມ່ປອດໄພ ທັງຢາເສບຕິດ ທັງສັງຄົມ ຄວາມອິດສາພະຍາບາດເຍອະ ການເຂັ່ນຂ້າຮາວີກັນມີເຍອະ ອັນຕະລາຍທຸກສ້ຽວນາທີ. ມັນໄມ່ໄດ້ເໝືອນເດີມເລີຍນະ. ເມື່ອກ່ອນຍິ້ມ ຕອນນີ້ຍິ້ມໄມ່ອອກລະ ກຽດໂກດເຍອະດຽວນີ້ນະ. ຈະທຳສົງຄາມອີກພຸ້ນແຫຼະ. ຈະທຳກັນກໍທຳກັນເລີຍສົງຄາມ. ລຸງສຸນທະລາກໍຊິໄປຮ່ວມນຳດອກສົງຄາມນີ້ ໃຫ້ມັນເກີດສົງຄາມໂລກໂລດເນາະ. ເອົາມັນແລ້ວ ລ້າງໂລກໄປຊະ. ຄັນຊິຈູດນິວເຄລຍກໍຈູດຊະ. ຕູມຂຶ້ນມາຕາຍກວາດກ້ຽງແລ້ວ ມັນບໍ່ເຫຼືອແລ້ວກໍແລ້ວໄປ. ໄປເຈີກັນຢູ່ເມືອງສະຫວັນພຸ້ນແຫຼະ ຫຼືຢູ່ເມືອງນະລົກພຸ້ນແຫຼະ. ນີ້ ເຮົາເປັນອົບພະຍົບນະ ມັນກໍເຈັບໃຈພໍແຮງແລ້ວ ເສເພ ຕາຕາລາ. ຄົນເປັນອົບພະຍົບນີ້ມັນໜ້າເຫັນໃຈນະ. ໜີຈາກບ້ານຈາກເມືອງ ຍັງຖືກມັນມາດ່າວ່າ ຍັງຖືກມັນມາໂຈມຕີ ຍັງຖືກມັນມາໃສ່ຄວາມອີກ. ອັນນີ້ແຫຼະພີ່ນ້ອງ ຄົນທີ່ມາຢູ່ປະເທດການາດານີ້ ຢືນຢູ່ໃນຫຼັກຖືກຕ້ອງນີ້ນະ ຢືນຢູ່ວ່າໂຕມາແຕ່ໃສ ເປັນໃຜ ເປັນຫຍັງຈັ່ງມາ. ຂະເໝນທຳສົງຄາມແລ້ວລຸງ. ຂະໜາດມັນທຳກັນຈິງໆກໍທຳດອກ ອັນນີ້ມັນເຍາະກັນຢູ່ ເອົາກັນເລີຍນະ. ລຸງກໍຢາກບອກໃຫ້ເອົາແລ້ວ ດຽວນີ້ລຸງພ້ອມແລ້ວ ເອົາກັນເລີຍໂລດ. ເຫຼືອຈາກພວກທີ່ຍັງຢູ່ກໍວ່າລອດໄປ ກໍຕໍ່ສູ້ ລຸງກໍຕໍ່ສູ້ນີ້ ໄມ່ໄດ້ຢ້ານອະໄລນີ້ນະ. ແຕ່ຢາກໃຫ້ມັນເອົາກັນໂລດນະ ເຮັດສົງຄາມກັນໂລດດຽວນີ້ນະ. ໂລກໄປໂລດ ລຸງກໍຊິໄປ 70 ປີ 75 ປີ ກໍຊິແບກປືນໄປນີ້ນະ ຊິໄປຕໍ່ສູ້ນຳເຂົານີ້ນະ. ຄັນເຂົາເອົາໄດ້ແຫຼະ ບໍ່ເອົາກໍຊິໄປອີກທາງໜຶ່ງ ທາງໜຶ່ງ ຊິໄປບັນຊາການລົບນີ້ນະ ພ້ອມໃຈຊິລົບນີ້ນະ ຢາກລົບກັບບັກຫ່າແດກ ທອງລຸນ ບັກສອນໄຊນີ້ນະ ຊິພາລູກພາຫຼານຕໍ່ສູ້ນີ້ນະ ເສຍດາຍມັນທຳໄມຊີວິດນີ້ນະ ແຕ່ໃຫ້ມັນໄດ້ຕໍ່ສູ້ກັນໄດ໋ລະ ບໍ່ຢາກໃຫ້ມັນລອບກັດແບບຄືໝານີ້ນະ ເປັນຈັ່ງຊີ້. ດັ່ງນັ້ນ ຂ້າພະເຈົ້າຍັງບໍ່ໄດ້ເວົ້າວ່າສົງຄາມມັນດີບໍ? ຜົມກໍບອກວ່າສົງຄາມມັນບໍ່ດີ. ແຕ່ໃນເມື່ອມັນບໍ່ມີຄວາມຍຸຕິທຳ, ໃນເມື່ອມັນບໍ່ມີຄວາມສະເໝີ, ໃນເມື່ອມັນໃສ່ຄວາມ, ໃນເມື່ອມັນຍຸຍົງປຸກປັ່ນ, ເອົາກັນເລີຍຊະດີ. ເອົາເລີຍ. ໃຜຈະຕາຍ, ໃຜຈະຍັງ, ໃຜຈະລອດ, ກໍເອົາໄປຊິ. ປະກາດສົງຄາມຄືຣັດເຊຍກັບຢູເຄຣນ, ຟັດກັນໂລດ. ເຮົາກໍຊິໄດ້ນັ່ງເບິ່ງ. ນະ ພວກເຮົາກໍໄປນຳກັນແຫຼະທ່ອນ, ໄປນຳກັນ ສ້າງແຜ່ນດິນໃໝ່ເຮົາກໍໄດ້. ນີ້ ເຮົາເປັນຫຍັງເປັນຈັ່ງຊີ້? ເຮົາເບື່ອເປັນອົບພະຍົບເລີຍເດ້. ມາຢູ່ໃນຕ່າງປະເທດນີ້ລຸງສະໜຸກ, ແຕ່ວ່າເບື່ອແນວໜຶ່ງ, ມື້ໃດກໍເວົ້າແຕ່ພາສາເຂົາ, ເວົ້າພາສາຝຣັ່ງເສດ, ເວົ້າພາສາອັງກິດຢູ່ ພໍປານນັ້ນ ເມື່ອຍກໍເປັນເດ້ເນາະ. ຢາກເວົ້າພາສາອີ່ພໍ່ອີ່ແມ່ເຮົາເດ້. ມື້ໃດກໍຊິມາ Good morning, ມື້ໃດກໍຊິມາ Bonjour ຢູ່ນີ້ນະ, ເມື່ອຍໄດ໋ເວີຍ. ແມ່ນບໍ່ລະ? ເບິດດອກ ໜ້າບ້ານນີ້ຍ່າງໄປນີ້ ເບິດເຂົາຖາມ Comment allez-vous? Ça va bien? Il fait beau? It's nice day? ນັ້ນ Good morning ເອົາຢູ່ຫັ້ນແຫຼະ. ເມື່ອຍໄດ້ເວົ້າຫຼາຍນີ້ນະ. ເຮົາຢູ່ບ້ານເຮົານີ້ນະ, ຫ້ວຍ ອີ່ພໍ່ອີ່ແມ່ກິນຫຍັງ? ຕຳໝາກຖົ່ວປາແດກເດີ ແກງເຫັດເດີ ມື້ນີ້ນະ ມັນມີຄວາມສຸກແທ້ແມ່ນບໍ່ລະ? ລຸຍໂລດນະ, ຟາດໂລດນະ, ໃຫ້ຜະເດັດການໜີຈາກຂະເໝນຫັ້ນນະ. ເດ້ ເອົາບັກຮຸນເຊັນໄປເລີຍນະ. ບັກຮຸນເຊັນໄປແລ້ວ ເຮົາກໍເອົາບັກລາວແດງໄປອີກບາດນີ້, ໃຫ້ມັນເປັນປະຊາທິປະໄຕເບິດແຖວນັ້ນ. ນີ້ຊິໄປນຳຢູ່ແນວນີ້ນະ. ຢາກໃຫ້ພີ່ນ້ອງຄົນໄທເຂົ້າໃຈແບບນີ້ແລ້ວ. ຢາກໄດ້ປະຊາທິປະໄຕ, ຄົນໄທກໍຢາກໄດ້ປະຊາທິປະໄຕຄູ່ມື້ນີ້ນະ. ແມ່ນແລ້ວ. ໄປໂລດ, ຄັນມາລຸຍລາວແດງນີ້ ລຸງໄປນຳໂລດ. ຊື້ປີ້ຍົນໄປເອງອີກ. ປືນກໍຊິສັ່ງຊື້ຈາກອາເມລິກາພີ້ແຫຼະ. ຫ້ວຍ ມາຕຽວບັນກໍບອກໃຫ້ມັນປ່ຽນທາງຕິ, ໃຫ້ມັນປ່ຽນທາງມາທາງປະຊາທິປະໄຕແລ້ວກໍຈົບ. ຖ້າອາເມລິກາມານັ້ນນະ, ອາເມລິກາມາຊິຕຽບັນຕຽຫຍັງກໍບໍ່ຢູ່ແລ້ວ. ຄັນອາເມລິກາເຂົ້າມາຖ້າເບິ່ງ. ດຽວນີ້ເຂົາຍັງເອົາກັນກັບເວເນຊູເອລາຢູ່ດຽວນີ້ນະ. ສະບາຍດີຊົມພູ. ສ້າງໃໝ່. ພີ່ນ້ອງອີສານຢາກມາຢູ່ເມືອງລາວ ມາໂລດ, ມາລົບຊ່ອຍລຸງ. ຮັບຮອງເປັນສັນຊາດ, ຜູ້ໃດບໍ່ມີດິນໄຮ່ດິນນາ, ຜູ້ໃດບໍ່ມີບ່ອນທຳມາຫາກິນ ມາປະເທດລາວພີ້ເຍອະ, ປົດປ່ອຍເພື່ອແຜ່ນດິນ. ຄົນໃດເວົ້າພາສາລາວເຂົ້າໃຈ, ຄົນໃດເວົ້າອີສານເຂົ້າໃຈ, ພີ່ນ້ອງຂ້ອຍທັງໝົດແຫຼະ. ຂ້ອຍຊິເອົາມາໄລ່ແກວໜີ, ຂ້ອຍຊິເອົາມາໄລ່ແກວໜີຂ້ອຍ. ແມ່ນບໍ່ປະຢູນ? ນີ້ ພີ່ນ້ອງຄົນອີສານເຍອະທີ່ຈະພ້ອມລາວນີ້ນະ. ຄົນລາວກໍຢາກໄດ້ປະຊາທິປະໄຕ, ມັນຈັ່ງຊິໄປມາຫາສູ່ສະດວກ. ເຮົາຊິສ້າງເຂດຈັດຕະລັດເວົ້າພາສາລາວ. ເລືອກເອົາ, ຊິເລືອກເອົາແບບໃດ? ຊິເອົາຜະເດັດການ ຫຼືຊິເອົາປະຊາທິປະໄຕ? ກໍເອົາປະຊາທິປະໄຕ. ດັ່ງນັ້ນພີ່ນ້ອງ, ການເປັນອົບພະຍົບນີ້ບໍ່ໄດ້ດີເດີ. ມັນບໍ່ດີສຳລັບຈິດໃຈເຮົານີ້ນະ. ມັນດີສຳລັບອະນາຄົດລູກຫຼານນັ້ນແມ່ນ, ແ ຕ່ເຮົານີ້ຜູ້ພາມາພໍ່ແມ່ນີ້ກະທົບເດ້ ເພາະເຮົາເຄີຍກິນເຄີຍຢາກ ກິນປາແດກ ກິນປາລ້າ ກິນຜັກກິນໝີ່ ທົນທຸກທໍລະມານຢູ່ໃນສູນກໍບໍ່ແຮງແລ້ວ ມາຕ່າງປະເທດກໍຕ້ອງດີ້ນລົນຊື້ເຮືອນຊື້ຊານຊື້ລົດ ຕ້ອງໄຖນາໃຫ້ລູກໃຫ້ຫຼານ ລູກຫຼານເກີດຂຶ້ນມາມີຄວາມສຸກ ຕື່ນມື້ເຊົ້າມາກໍໄປສົ່ງຫຼານ ມື້ເຊົ້ານີ້ບັກນ້ອຍໆ ໄປໂຮງຮຽນ ບອກວ່າ Sois sage, bonne journée, bye bye ໄປສົ່ງເຂົາ ນັ້ນ ລູກຫຼານເຂົາສະບາຍ ເຂົາບໍ່ໄດ້ດີ້ນລົນຄືເຮົາ ແຕ່ສະໄໝເຮົາມັນທຸກໃດ໋ ມັນດີ້ນລົນໃດ໋ ແມ່ນບໍ່ເທັນ? ແນ່ນອນແລ້ວ ວຽກຂອງເຂົາ ເຂົາຊິຮຽນພາສາເຈົ້າ ລຸງກໍຊິຮຽນພາສາແກວ ເພິ່ນຊິດ່າແກວຄັກໆ ຊິຊອກຮຽນພາສາແກວຕື່ມອີກ ດິດແມ່ໃໝ່ ບັກໂຮຈິມິນນີ້ນະ ຊິດ່າມັນຢູ່ຫັ້ນ ໃຫ້ບັກໂຮຈິມິນດີອັນກຶດ ເຮົາກໍຊິຮຽນພາສາມັນ ບໍ່ຍາກ ມັນບໍ່ໄດ້ຍາກຫຍັງ ທຸກຄົນຕ້ອງເປັນ ຕ້ອງດ່າມັນເປັນ ຕ້ອງປະນາມມັນເປັນ ຕ້ອງເວົ້າໃຫ້ມັນເຂົ້າໃຈ ລາວເປັນລາວນະ. ເອົາເທົ່ານີ້ແຫຼະມື້ນີ້ນະ ຫວັງວ່າຄົງຈະເຂົ້າໃຈເຈດຕະນາເນາະ. ຫວັງວ່າຄົນລາວນີ້ຄວນຈະເປັນຄົນລາວ ຫວັງວ່າຄົນລາວນີ້ຈະເປັນໂຕເອງເຂັ້ມແຂງ. ອຸ້ຍ ໄຫນກໍໄມ່ເໝືອນຢູ່ບ້ານເຮົານະ. ແມ່ນແລ້ວ ແມ່ນແລ້ວປະຢູນ ສະໜຸກປານໃດກໍຍັງບໍ່ເໝືອນບ້ານເຮົາ. ຖ້າຕາຍ ລຸງຕາຍໄປແລ້ວ ລູກຫຼານກໍຊິຫາຍໄປເຄິ່ງໜຶ່ງ ເຫັນບໍ່? ເວົ້າພາສາລາວກໍໄດ້ເຄິ່ງດຽວ ບໍ່ໄດ້ເບິດ. ບໍ່ເຄີຍດຳລົງຊີວິດຢູ່ປະເທດລາວ ບໍ່ຈັກວ່າມັນເປັນຈັ່ງໃດ. ຄິດຮອດຢູ່ ແຕ່ບໍ່ຈັກວ່າເປັນຈັ່ງໃດ ເຂົາກໍໄດ້ ລູກກຳພ້າແຜ່ນດິນ. ເຮົາຢາກໃຫ້ລູກຫຼານເຮົາເປັນກຳພ້າແຜ່ນດິນບໍ່? ບໍ່. ຄັນຢູ່ເມືອງລາວເຂົາແຮ່ງຈະເລີນກວ່ານີ້ ແຮ່ງລວຍກວ່ານີ້ ເພາະເຂົາມີຄວາມຮູ້ຄວາມຫຼັກ ເຫັນບໍ່? ນີ້ເນາະ ເອົາລະ ເຮົາຈະພະຍາຍາມໃຫ້ລາວເປັນລາວນັ້ນແຫຼະຕໍ່ໄປນະ. ຄົນແກວມາຢູ່ລາວກໍໃຫ້ເປັນລາວ ໃຫ້ຄິດຄືລາວ ໃຫ້ຮັກແຜ່ນດິນລາວ. ເຮົາບໍ່ໄດ້ວ່າຫຍັງ ເຮົາບໍ່ໄດ້ຈຳແນກເຊື້ອຊາດອີ່ຫຍັງເນາະ. ນີ້ແຫຼະ ເປັນໄຮບຣິດກໍໃຫ້ເປັນປະຊາທິປະໄຕ ເປັນຫຍັງກໍໃຫ້ມັນເປັນປະຊາທິປະໄຕ. ອາເມລິກາເດ້ ພີ່ນ້ອງ ຂະໜາດອາເມລິການີ້ເຂົາມີຈັກສັນຊາດ? ເຂົາມີດຳທັງແດງທັງເຫຼືອງທັງຂາວ ແຕ່ເຂົາມີປະຊາທິປະໄຕ America First ນີ້. Je suis en train de faire dénoncer ບັກເຕ້ຍ ກຳລັງເຮັດໜ້າທີ່ອັນນີ້ແຫຼະ ແຕ່ຕ້ອງໄດ້ມວນຊົນ ຕ້ອງໄດ້ຄົນເຂົ້າໃຈ. ຄົນລາວມັນເວົ້າຍາກນ້ອງເອີຍ ກ່ອນເຮົາຊິໄປເຖິງຫັ້ນມັນຍາກ. ຄັນທຸກຄົນປຸ້ມລຸມສາມັກຄີກັນ ມັນເຮັດໄດ້ເປັນດົນ. ດຽວນີ້ເຮົາເຮັດມັນກໍຈຳໄດ້ເຕີບແລ້ວ ມັນເຄື່ອນໄຫວຍາກແລ້ວດຽວນີ້ນະ. ກໍຍ້ອນເຮົາເຮັດນີ້ແຫຼະ ກໍຍ້ອນເຮົາມີໜັງສື ຍ້ອນເຮົາມີຫຼັກການນີ້ແຫຼະ ມັນຈັ່ງເຮັດຫຍັງເຮົາຍາກ ມັນຈັ່ງໄປຍາກ. ເຮົາເອົາມັນຢູ່ເດ້ ມັນຄາອ້າຍນີ້ແຫຼະ ຄາອ້າຍຜູ້ດຽວຢູ່ໃນນີ້ນະ ໃນປະເທດການາດາຄາອ້າຍຜູ້ດຽວນະ. ຜູ້ອື່ນນັ້ນຍອມສິລາໂລດມາເບິດແລ້ວ ແລ່ນຕາມກົ້ນມັນເບິດແລ້ວ ຜູ້ອື່ນນັ້ນ ມີແຕ່ອ້າຍນີ້ຢືນໃສ່ມັນນະ ເຫັນບໍ່ລະ? ຂັດຂວາງມັນຢູ່ນີ້ນະ ເນາະ. ດັ່ງນັ້ນ ຖ້າເບິດທຸກຄົນເຂົ້າໃຈນະ ມັນກໍງ່າຍ ຍ້ອນຄົນລາວໃຜກໍບໍ່ເປັນໂຕເອງນັ້ນແຫຼະ. Oui, j'ai déjà dit ça. ກຳລັງເວົ້າມັນຢູ່ນັ້ນແຫຼະ ກຳລັງເຮັດຢູ່ນີ້ແຫຼະ ກຳລັງໃຫ້ມວນຊົນເຂົ້າໃຈ ກຳລັງໃຫ້ມວນຊົນເຫັນ ເຮົາກຳລັງກີດກັນບ່ອນມັນຫາກິນຫາຢາກນີ້ແຫຼະ. ເຈົ້າ ດັ່ງນັ້ນ ບ້ານເຮົານະ ເຮົາຕ້ອງເອົາການກະເສດໄປກ່ອນ. ຄົນເຮົານີ້ເລີ່ມຕົ້ນມີກະເສດໃນບ້ານໂຕເອງ ເອົາເສດຖະກິດພໍພຽງຄືໃນຫຼວງເພິ່ນເຮັດນັ້ນແຫຼະ ເອົາແນວນັ້ນແຫຼະ ເລີ່ມຕົ້ນກ່ອນ ເສດຖະກິດໂຕເອງກ່ອນ. ຫຼັງຈາກນັ້ນພັດທະນາຄົນ ເອົາເລື່ອງປະຊາທິປະໄຕ ເອົາເລື່ອງ AI ເອົາເລື່ອງການສຶກສາ ເອົາເລື່ອງພາສາ ເອົາເລື່ອງຄວາມຮູ້. ລຸງນີ້ເລີ່ມຕົ້ນພັດທະນາໂຕເອງໄປເລື້ອຍໆ. ເຂົາໃກ້ຊິດມວນຊົນມາກກວ່າລຸງນີ້ ນີ້ຊິ.